ນີ້ຄືເສັ້ນທາງໄປສວນບັນຍາກາດ. ຕອນນີ້ຊິໄປສວນບັນຍາກາດ. ເສັ້ນທາງເສັ້ນນີ້ໄປຈາກ ອບຕ ນາຕານ ເສັ້ນທາງ ອບຕ ນາຕານເລີຍ ແຕ່ໄປສວນມັນບໍ່ຜ່ານກໍໄດ້ ຄັກເດ້ ເສັ້ນທາງສາຍໃໝ່ ສາຍ ອບຕ ນາຕານ ໄປບ້ານໂຄກສະອາດ ໄປຜ່ານບ້ານຂອງອາຈານວົງໄຊ ຫຼືອາຈານພູວົງ ໄປ ຕອນນີ້ກຳລັງໄປນະ. ຈະໄປສວນມັນພູຜາແລ້ວ. ອັນນີ້ກໍເປັນເຮືອນພູວົງເນາະ ເຮືອນພູວົງບ້ານມ່ວງຄຳ. ນີ້ກໍເປັນທາງໄປສວນມັນເນາະ ສວນມັນພູຜາ ໝ່ອງຕໍ່ໜ້າເປັນສວນມັນ ແລ້ວກໍເປັນທາງສາຍໃໝ່ເດ້. ປີນີ້ມີໄຟໂຊລາເຊວຈົນສຸດທາງເລີຍ. ນີ້ເສັ້ນທາງ ອບຕ ນາຕານນີ້ ມີໄຟໂຊລາເຊວໄດ໋ ບໍລິເວນທີ່ດິນພູຜາໝ່ອງນີ້ ຈະມີໄຟໂຊລາເຊວເປັນໄລຍະໆ ກາງຄືນມາຊິແຈ້ງໄດ໋ ໄຟໂຊລາເຊວ ແຈ້ງເລີຍທາງສາຍນີ້. ເສັ້ນທາງຫຼັງ ອບຕ ນາຕານ ມາວັດວາອາຮາມ ບ້ານໂຄກສະອາດ ຕຳບົນນາຕານ ລ້ຽວຊ້າຍໄປນັ້ນຊິເປັນໄປວັດບ້ານໂຄກສະອາດ ແລ້ວລ້ຽວຊ້າຍ ລ້ຽວຂວາກໍຊິໄປແລ້ວ ໄປສວນມັນພູຜາໄດ໋. ລ້ຽວຊ້າຍນີ້ໄປວັດບ້ານໂຄກສະອາດໄດ໋ ອັນນີ້ຄືໄປສວນມັນພູຜາ ປາກນ້ຳຄຳ ປາກຊົມ ເປັນໝ່ອງນີ້ໄປສວນມັນ. ເຊົ້າມື້ນີ້ໄດ້ຂີ່ມໍໄຊມາໄຮ່ມາສວນ ມາຄອຍສວນແລ້ວ ມາຄອຍເບິ່ງສວນມັນເນາະ ຕອນເຊົ້າ ຕອນເຊົ້າ. ທາງແດງໃນໝ່ອງນີ້ເຂົາເຈົ້າຍັງບໍ່ໄດ້ເຮັດຄອນກຣີດໃຫ້ມັນ ເປັນທາງແດງ. ບາດນີ້ກໍໄດ້ມາຮອດສວນມັນແລ້ວ. ມາຮອດສວນມັນແລ້ວ. ຕອນນີ້ໄດ້ມາຮອດສວນມັນເດ້ ມາຄອຍເບິ່ງສວນມັນ. ຫຼາຍມື້ແລ້ວເນາະ ບໍ່ໄດ້ມາສວນມັນ ມື້ນີ້ກໍເລີຍໄດ້ມາໄດ້ມື້ ມາເບິ່ງມາແຍງ ມາຄອຍເບິ່ງສວນມັນ. ນີ້ລະສວນມັນບ້ານໂຄກສະອາດລະ ອັນນີ້ມັນຜ່ານ. ກໍມາຄອຍມາແຍງເບິ່ງໄດ້ ສວນມັນເປັນຈັ່ງໃດເນາະ. ແຕ່ມື້ກໍມາຄອຍເບິ່ງສວນມັນ. ບ້ານໂຄກສະອາດ ສວນມັນພູຜາ ປາກນ້ຳຄຳ. ຫຼາຍມື້ແລ້ວບໍ່ໄດ້ມາ ໄດ້ມາຄອຍສວນມັນ. ມາຮອດສວນມັນແລ້ວ ມາແລ້ວກະສວນມັນບັກສີດາຍັງຄືເກົ່າຢູ່ເດ້ ບັກສີດາ ບັກສີດາ ຍັງບໍ່ຫຽບບໍ່ຫາຍໄປໃສລະ. ນີ້ຮອດສວນມັນແລ້ວ ນີ້ແຫຼະສວນມັນພູຜາລະ ມາຮອດແລ້ວ. ມາທາງບ້ານມ່ວງຄຳ ຕຳບົນນາຕານໄດ໋ ມາຄອຍເບິ່ງສວນມັນ.